ܫܠܡܐ ܥܠܘܟܘܢ، ܫܡܝ ܝܠܗ ܐܕܬ، ܡܩܪܘܝܐ ܝܘܢ ܦܝܙܝܐ ܕܣܕܪܐ ܕ10. ܐܕܝܘܡ ܒܬ ܫܩܠܚ ܣܗܡܐ ܚܕܬܐ ܡܢ ܦܣܘܩܐ ܕܚܡܫܐ. ܗܘ ܣܗܡܐ ܝܠܗ، ܫܡܐ ܕܝܗ ܝܠܗ ܡܚܙܝܬܐ ܫܘܝܐ. ܗܠܒܬ ܡܚܙܝܬܐ ܐܘ ܕܐܡܪܚ ܩܘܬܝܐ ܐܘ ܢܘܪܐ. ܒܬ ܡܨܘܬܚ ܒܘܬ ܕܐܢܐ ܡܚܙܝܬܐ. ܒܣ ܩܕܡ ܕܐܬܚ ܠܡܚܙܝܬܐ ܐܝܬܢ ܚܕ ܡܠܘܐܐ ܒܘܬ ܛܦܬܐ ܕܒܗܪܐ. ܣܒܒ ܡܚܙܝܬܐ أساس ܕܝܗ ܝܠܗ ܥܠ ܛܦܬܐ ܕܒܗܪܐ. ܝܠܗ ܥܠ ܛܦܬܐ ܕܒܗܪܐ. ܐܝܡܢ ܕܩܐ ܛܘܦܣܐ ܚܪܝܢ ܓܘ ܡܚܙܝܬܐ، ܚܙܝܢ ܓܢܝ ܓܘ ܕܡܚܙܝܬܐ. ܗܠܒܬ ܐܝܐ ܐܬܝܐ ܝܠܗ ܡܢ ܡܘܕܝ؟ ܡܢ ܛܦܬܐ ܕܒܗܪܐ، ܛܦܬܐ ܒܗܪܐ ܛܦܐ ܝܠܗ ܓܘ ܕܡܚܙܝܬܐ، ܡܚܝܐ ܝܠܗ، ܡܨܬܐ ܝܠܗ ܒܗܪܐ ܩܝܬܐ ܝܠܗ ܒܘܬ ܡܚܙܝܬܐ، ܛܦܐ ܝܠܗ ܐܘ ܕܝܪܐ ܝܠܗ. ܕܝܪܐ ܐܝܡܢ ܕܗܘܐ ܕܘܟܬܐ ܒܬ ܩܐ ܛܘܦܣܐ ܚܘܝܢܬܐ، ܠܐ ܡܒܝܢ ܫܟܠܝ ܓܘ ܕܐܝ ܡܚܙܝܬܐ. ܐܦܢ ܗܘܝܐ ܡܚܙܝܬܐ ܩܡܝ، ܩܘܬܝܐ ܐܘ ܢܘܪܐ ܩܡܝ، ܐܠܐ ܠܐ ܡܒܝܢܝ ܣܒܒ ܠܝܬܢ ܒܗܪܐ ܩܕ ܗܘܐ ܛܦܬܐ، ܩܕ ܗܘܝܐ ܛܦܬܐ. ܛܦܬܐ ܕܒܗܪܐ ܡܘܕܝ ܝܠܗ؟ ܛܦܬܐ ܕܒܗܪܐ ܐܘ ܡܨܬܐ ܐܡܪܚ ܛܦܬܐ ܕܓܠܐ ܟܗܪܘܡܓܢܛܝܣܝܐ، ܣܒܒ ܒܗܪܐ ܝܠܗ ܓܠܐ ܟܗܪܘܡܓܢܛܝܣܝܐ. ܛܦܬܐ ܡܘܕܝ ܝܠܗ؟ ܝܠܗ ܫܚܠܦܬܐ ܕܨܘܒܐ ܕܫܘܢܝܐ ܕܓܠܐ، ܐܘ ܕܝܠܗ ܒܐܡܪܐ ܓܠܐ ܡܓܢܛܝܣܝܐ ܝܠܗ ܒܗܪܐ. ܥܠ ܫܛܚܐ ܫܒܩ ܠܗ ܙܐ ܒܨܘܒܐ ܒܪܩܘܒܠܝܐ. ܝܥܢܝ ܐܝܡܢ ܕܝܠܗ ܐܬܝܐ، ܐܢ ܗܘܐ ܠܢ ܚܕ ܫܛܚܐ ܡܐܟ ܡܚܙܝܬܐ ܩܐ ܛܘܦܣܐ، ܐܢ ܗܘܐ ܠܢ ܚܕ ܫܛܚܐ، ܩܐ ܛܘܦܣܐ ܐܘܐ ܫܛܚܐ ܝܠܗ، ܘܒܐܬܝܐ ܝܠܗ ܚܕ ܓܠܐ، ܚܕ ܓܠܐ ܗܠܒܬ ܐܘ ܡܨܚ ܚܫܒܚ ܓܠܐ، ܡܨܚ ܪܫܡܚ ܓܠܐ ܐܝܟ ܙܗܪܝܪܐ. ܒܐܬܝܐ ܝܠܗ ܚܕ ܙܗܪܝܪܐ ܕܒܗܪܐ ܩܐ ܛܘܦܣܐ. ܡܚܝܐ ܝܠܗ ܥܠ ܫܛܚܐ ܕܐܝܐ، ܕܐܘܐ ܫܛܚܐ ܕܐܝܐ ܡܚܙܝܬܐ ܩܐ ܛܘܦܣܐ، ܐܘ ܚܕ ܡܢܕܝ، ܓܘܫܡܐ. ܡܘܕܝ ܒܗܪܐ؟ ܛܦܬܐ ܡܘܕܝ ܝܠܗ؟ ܝܠܗ ܩܕ ܙܐ ܐܘܐ ܒܗܪܐ ܙܐ ܒܨܘܒܐ ܒܪܩܘܒܠܝܐ. ܒܨܘܒܐ ܒܪܩܘܒܠܝܐ ܕܐܟܝ؟ ܝܥܢܝ عاطف، عاكس، انعكاس ܒܗܪܐ، ܒܨܘܒܐ ܒܪܩܘܒܠܝܐ. ܙܐ ܙܝܥܐ ܝܠܗ ܗܕܟܐ ܦܝܫ ܙܐ ܒܨܘܒܐ ܒܪܩܘܒܠܝܐ. ܐܝܐ ܝܠܗ ܡܥܢܝܐ ܕܛܦܬܐ. ܐܝܐ ܝܠܗ ܡܥܢܝܐ ܕܛܦܬܐ. ܝܥܢܝ ܝܠܗ ܩܕ ܫܘܢܝܐ ܕܒܗܪܐ ܒܨܘܒܐ ܒܪܩܘܒܠܝܐ. ܒܨܘܒܐ ܒܪܩܘܒܠܝܐ. ܝܥܢܝ ܬܢܝ ܒܗܪܐ ܢܦܝܠܐ، ܐܘ ܕܐܡܪܚ، ܐܡܪܝ ܠܗ ܫܡܐ ܕܝܗ ܒܗܪܐ ܢܦܝܠܐ، ܐܘ ܕܝܠܗ ܢܦܠܐ ܥܠ ܫܛܚܐ، ܐܘ ܫܛܚܐ ܡܘܕܝ ܥܒܕ؟ ܥܛܦܐ ܒܗܪܐ. ܝܥܢܝ ܡܫܢܐ ܠܗ ܒܗܪܐ ܒܚܕ ܨܘܒܐ ܒܪܩܘܒܠܝܐ. ܐܘܐ ܕܐܡܪܚ ܒܗܪܐ ܥܛܝܦܐ. ܐܘ ܕܐܡܪܚ ܒܗܪܐ ܥܛܝܦܐ. ܐܝܟ ܓܘ ܐܣܟܝܡܐ 57، ܦܬܐ ܕ117، ܒܚܙܝܐ ܝܘܚ ܓܘ ܐܣܟܝܡܐ ܐܠܦ، ܐܝܬܢ ܬܡܐ ܒܗܪܐ ܝܠܗ، ܒܗܪܐ ܕܒܪܩܐ، ܝܥܢܝ globe، ܒܪܩܐ ܝܥܢܝ light، ܘܐܝܬܢ ܡܚܙܝܬܐ ܝܠܗ، ܢܘܪܐ ܝܠܗ ܐܘ ܩܘܬܝܐ، ܒܐܬܝܐ ܝܠܗ ܒܗܪܐ ܢܦܠܐ ܝܠܗ ܕܐܘܐ ܢܘܪܐ، ܒܚܙܝܐ ܝܘܚ ܩܕ ܥܛܦܐ ܝܠܗ ܒܨܘܒܐ ܒܪܩܘܒܠܝܐ. ܡܨܐ ܓܘ ܟܬܒܐ ܦܬܐ ܕ117 ܡܚܙܘܝܐ ܠܢ ܐܘ ܡܢܕܝ. ܓܘ ܒܝܬ ܪܫܡܐ ܝܠܗ ܐܘ ܒܗܪܐ ܢܦܝܠܐ، ܐܘ ܒܗܪܐ ܥܛܝܦܐ، ܐܘܐ ܕܐܡܪܚ ܒܗܪܐ ܢܦܝܠܐ، ܒܗܪܐ ܢܦܝܠܐ، ܐܘ ܕܝܠܗ، ܐܘ ܒܗܪܐ ܕܝܠܗ ܢܦܠܐ ܐܠ ܕܫܛܚܐ. ܐܘ ܒܗܪܐ ܥܛܝܦܐ. ܒܗܪܐ ܥܛܝܦܐ. ܐܘ ܒܗܪܐ ܕܝܠܗ ܕܝܪܐ ܒܨܘܒܐ ܒܪܩܘܒܠܝܐ. ܒܨܘܒܐ ܒܪܩܘܒܠܝܐ. ܐܝܐ ܐܡܪܝ ܠܗ ܡܘܕܝ؟ ܐܡܪܝ ܠܗ ܛܦܬܐ ܕܒܗܪܐ. ܐܡܪܝ ܠܗ ܛܦܬܐ ܕܒܗܪܐ. ܛܦܬܐ ܕܒܗܪܐ ܐܝܬܢ ܬܪܝ ܐܕܫ̈ܐ ܕܛܦܬܐ ܕܒܗܪܐ. ܛܦܬܐ ܡܛܘܟܣܬܐ ܐܡܪܝ ܠܗ، ܝܥܢܝ منتظم ܝܠܗ، ܡܛܘܟܣܬܐ ܝܠܗ. ܐܚܪܬܐ ܛܦܬܐ ܠܐ ܡܛܘܟܣܬܐ. ܛܦܬܐ ܡܛܘܟܣܬܐ، ܒܗܪܐ ܥܛܦ ܒܚܕ ܨܘܒܐ. ܝܥܢܝ ܡܢ ܕܝܠܗ ܒܐܬܝܐ ܝܠܗ ܚܕܟܡܐ ܙܗܪܝܪ̈ܐ ܒܗܪ̈ܝܐ، ܚܕܟܡܐ ܒܙܗܪܝܪ̈ܐ ܒܗܪ̈ܝܐ، ܐܝܟ ܬܡܐ، ܐܝܐ ܒܚܕ ܨܘܒܐ ܝܠܗ، ܐܝ ܕܐܡܪܚ ܛܦܬܐ ܡܛܘܟܣܬܐ. ܐܝ ܕܐܡܪܚ ܛܦܬܐ ܡܛܘܟܣܬܐ. ܐܝܐ ܛܦܬܐ ܡܛܘܟܣܬܐ، ܐܝܡܢ ܕܐܬܝܐ ܝܠܗ ܚܕܟܡܐ ܙܗܪܝܪ̈ܐ ܒܗܪ̈ܝܐ، ܘܢܦܠܐ ܝܠܗ ܐܠ ܕܚܕ ܫܛܚܐ ܥܛܦܢܐ، ܒܚܙܝܐ ܝܘܚ ܒܕܝܪܐ ܝܠܗ ܐܘ ܒܗܪܐ، ܥܛܦܐ ܝܠܗ ܕܡ ܕܚܕܐ ܕܝܪܐ ܝܠܗ ܒܨܘܒܐ ܒܪܩܘܒܠܝܐ، ܐܠܐ ܕܐܟܝ؟ ܒܚܕ ܨܘܒܐ ܝܠܗ ܕܝܪܐ. ܚܙܝܬܘܢ ܟܠܗ، ܐܢܐ ܟܠܗ ܙܗܪܝܪ̈ܐ، ܚܙܝܬܘܢ ܨܘܒܐ ܩܐ ܠܥܠ ܝܠܗ. ܐܠܐ ܓܘ ܛܦܬܐ ܠܐ ܡܛܘܟܣܬܐ، ܙܐ ܐܘܐ ܪܘܫܡܐ ܐܚܪܢܐ ܝܠܗ ܛܦܬܐ ܠܐ ܡܛܘܟܣܬܐ. ܐܝܐ ܐܘ ܓܘ ܕܐܘܐ ܪܘܫܡܐ ܐܝܬܢ ܥܛܦܬܐ ܠܐ ܡܛܘܟܣܬܐ. ܓܘ ܥܛܦܬܐ ܠܐ ܡܛܘܟܣܬܐ ܒܐܬܝܐ ܝܠܗ ܙܗܪܝܪܐ ܕܒܗܪܐ، ܢܦܠܐ ܝܠܗ ܚܕ ܫܛܚܐ، ܚܙܝܬܘܢ ܐܘ ܫܛܚܐ ܕܐܟܝ ܝܠܗ. ܐܝܟ ܕܝܠܗ ܕܝܪܐ ܐܢ ܥܛܦܐ، ܐܢ ܙܗܪܝܪ̈ܐ ܐܚܪ̈ܢܐ، ܐܢ ܙܗܪܝܪ̈ܐ ܕܝܠܗ ܥܛܦܐ، ܚܙܝܬܘܢ ܟܠ ܙܗܪܝܪܐ ܥܛܦܐ ܝܠܗ ܒܚܕ ܨܘܒܐ ܚܠܝܦܐ، ܨܘܒܐ ܚܠܝܦܐ. ܦܐ ܥܛܦܬܐ ܒܗܪܝܐ ܒܚܕ ܨܘܒܐ ܥܛܦܝ، ܘܥܠ ܫܛܚܐ ܫܝܥܐ ܐܘ ܣܩܝܠܐ. ܥܛܦ ܒܗܪܐ ܥܠ ܫܛܚܐ ܫܝܥܐ ܐܘ ܣܩܝܠܐ، ܗܕܟܐ. ܓܘ ܠܐ ܡܛܘܟܣܬܐ ܒܗܪܐ ܒܨܘܒܐ ܣܓܝܐ ܥܛܦ، ܝܥܢܝ ܠܐ ܝܠܗ ܒܚܕ ܨܘܒܐ ܡܚ ܕܐܘܐ. ܥܠ ܫܛܚܐ ܚܪܘܣܐ ܐܘ ܠܐ ܣܩܝܠܐ، ܡܚ ܕܐܘܐ. ܫܛܚܐ ܚܪܘܣܐ ܐܘ ܠܐ ܣܩܝܠܐ. ܐܘܐ ܝܠܗ ܥܛܦܬܐ، ܡܚܙܡ ܥܛܦܬܐ ܡܛܘܟܣܬܐ ܘܥܛܦܬܐ ܠܐ ܡܛܘܟܣܬܐ. ܐܘܐ ܚܕ ܡܢ ܕܐܢܐ ܢܝܫܐ، ܚܕ ܡܢ ܢܝܫܐ ܕܐܘܐ ܣܗܡܐ ܕܝܢ، ܐܠܐ ܗܘ ܦܪܫܚ ܒܝܢ ܥܛܦܬܐ ܡܛܘܟܣܬܐ ܘܥܛܦܬܐ ܠܐ ܡܛܘܟܣܬܐ. ܕܐܬܚ ܗܕܝܐ ܡܨܘܬܚ ܒܘܬ ܙܘܝܬܐ. ܙܘܝܬܐ، ܓܘ ܥܛܦܬܐ ܕܒܗܪܐ، ܓܘ ܢܦܠܬܐ ܕܒܗܪܐ، ܘܓܘ ܥܛܦܬܐ ܕܒܗܪܐ، ܬܪܨܝ ܠܢ ܙܘܝܬܐ. ܚܕ ܡܢ ܕܐܢܝ ܙܘܝܬܐ ܐܡܪܝ ܠܗ ܙܘܝܬܐ ܕܢܦܠܬܐ، ܐܚܪܝܬܐ ܐܡܪܝ ܠܗ ܙܘܝܬܐ ܕܥܛܦܬܐ. ܐܢ ܚܪܢ ܒܐܘܐ ܪܘܫܡܐ، ܐܝܬ ܬܡܐ ܬܪܝ ܙܘܝܬܐ، ܬܪܨܝ ܠܗ ܬܪܝ ܙܘܝܬܐ. ܐܝܐ ܙܘܝܬܐ ܪܡܙܚ ܒܪܡܙܐ ثيتا، ܘܐܝܐ ܙܘܝܬܐ ܐܚܪܝܬܐ ܪܡܙܚ ܒܪܡܙܐ ثيتا ܒܪܫܐ ܕܝܗ ܚܕ خط ܦܬܚܐ ܡܚ فتحة عربي. ܐܝܐ ܙܘܝܬܐ ܦܝܫܐ ܩܪܝܬܐ ܙܘܝܬܐ ܕܢܦܠܬܐ. ܐܝܐ ܙܘܝܬܐ ثيتا ܦܝܫܐ ܩܪܝܬܐ ܙܘܝܬܐ ܕܢܦܠܬܐ. ܐܝܐ ܙܘܝܬܐ ܐܚܪܝܬܐ ܦܝܫܐ ܩܪܝܬܐ ܙܘܝܬܐ ܕܥܛܦܬܐ. ܗܠܒܬ ܡܘܕܝ ܝܠܗ ܙܘܝܬܐ ܕܢܦܠܬܐ ܘܡܘܕܝ ܝܠܗ ܙܘܝܬܐ ܕܥܛܦܬܐ ܘܡܘܕܝ ܝܠܗ ܚܝܢܘܬܐ ܒܝܢ ܕܐܢܐ ܬܪܝ ܙܘܝܬܐ، ܙܘܝܬܐ ܕܥܛܦܬܐ ܘܙܘܝܬܐ ܕܢܦܠܬܐ. ܙܘܝܬܐ ܕܢܦܠܬܐ ܝܠܗ ܙܘܝܬܐ ܝܠܗ ܒܝܠ ܙܗܪܝܪܐ ܢܦܝܠܐ، ܐܘܐ ܝܠܗ ܙܗܪܝܪܐ ܢܦܝܠܐ، ܘܥܡܘܕܐ ܥܠ ܫܛܚܐ ܥܛܦܢܐ ܓܒ ܢܘܩܙܐ ܕܢܦܠܬܐ، ܘܥܡܘܕܐ ܕܝܠܗ ܡܫܪܘܝܐ ܡܢ ܫܛܚܐ ܥܛܦܢܐ ܓܒ ܢܘܩܙܐ ܕܢܦܠܬܐ. ܐܝܐ ܢܘܩܙܐ ܕܢܦܠܬܐ، ܝܥܢܝ ܐܝܟܐ ܝܠܗ ܢܦܠܐ ܐܘ ܙܗܪܝܪܐ ܕܒܗܪܐ، ܐܟܐ ܝܠܗ ܢܦܠܐ، ܐܘ ܐܡܪܝ ܠܗ ܢܘܩܙܐ ܕܢܦܠܬܐ. ܪܫܡܚ ܚܕ خط ܥܡܘܕܝܐ ܡܢ ܢܘܩܙܐ ܕܢܦܠܬܐ ܝܠܗ ܡܫܪܘܝܐ، ܥܡܘܕܝܐ ܝܠܗ ܥܠ ܫܛܚܐ ܥܛܦܢܐ. ܥܡܘܕܝܐ ܝܠܗ ܥܠ ܫܛܚܐ ܥܛܦܢܐ. ܙܘܝܬܐ ܕܢܦܠܬܐ ܝܠܗ ܐܝ ܙܘܝܬܐ ܕܝܠܗ ܢܦܝܠܬܐ ܒܝܠ ܒܗܪܐ ܢܦܝܠܐ ܘܐܘ ܥܡܘܕܐ. ܐܝܐ ܦܝܫܐ ܩܪܝܬܐ ܙܘܝܬܐ ܕܢܦܠܬܐ. ܐܝܐ ܝܠܗ ܙܘܝܬܐ ܕܢܦܠܬܐ. ܙܘܝܬܐ ܕܥܛܦܬܐ ܡܘܕܝ؟ ܙܘܝܬܐ ܕܥܛܦܬܐ ܝܠܗ ܙܘܝܬܐ ܝܠܗ ܒܝܢ ܒܗܪܐ ܥܛܝܦܐ، ܝܢ ܓܠܐ ܥܛܝܦܐ، ܒܗܪܐ ܥܛܝܦܐ، ܘܥܡܘܕܐ. ܐܘ ܥܡܘܕܐ ܕܝܠܗ ܪܫܝܡܐ ܥܡܘܕܝܐ، ܐܘ خط ܥܡܘܕܝܐ ܥܠ ܫܛܚܐ ܥܛܦܢܐ ܓܒ ܢܘܩܙܐ ܕܢܦܠܬܐ. ܐܝ ܐܡܪܝ ܠܗ ܢܘܩܙܐ ܕܢܦܠܬܐ. ܩܡ ܐܡܪܝ ܢܘܩܙܐ ܕܢܦܠܬܐ؟ ܣܒܒ ܓܒܐ ܕܝܗ ܝܠܗ ܙܗܪܝܪܐ ܕܒܗܪܐ ܢܦܠܐ. ܓܒܐ ܕܝܗ ܙܗܪܝܪܐ ܕܒܗܪܐ ܢܦܠܐ. ܐܢܐ، ܐܝ ܐܡܪܝ ܠܗ ܙܘܝܬܐ ܕܢܦܠܬܐ ܘܙܘܝܬܐ ܕܥܛܦܬܐ. ܡܘܕܝ ܝܠܗ ܚܝܢܘܬܐ ܒܝܢ ܙܘܝܬܐ ܕܢܦܠܬܐ ܘܙܘܝܬܐ ܕܥܛܦܬܐ؟ ܙܘܝܬܐ ܕܢܦܠܬܐ ܘܙܘܝܬܐ ܕܥܛܦܬܐ ܬܪܘܝܬܢ ܫܘܝܐ ܗܘܝ. ܙܘܝܬܐ ܕܢܦܠܬܐ ܫܘܝܐ ܙܘܝܬܐ ܕܥܛܦܬܐ. ܡܥܢܝܐ ܩܕ ثيتا ܫܘܝܐ ثيتا فتحة. ܐܝܐ ܡܨܚ ܐܡܪܚ ܚܕ ܡܢ ܩܢܘܢܐ ܕܥܛܦܬܐ ܐܘܐ ܝܠܗ. ܚܕ ܡܢ ܩܢܘܢܐ ܕܥܛܦܬܐ، ܙܘܝܬܐ ܕܢܦܠܬܐ، ܐܝ ܕܐܡܝܪܢ ܝܠܗ ܙܘܝܬܐ ܒܝܢ ܒܗܪܐ ܢܦܝܠܐ ܘܐܘ ܥܡܘܕܐ، ܐܘ ܥܡܘܕܐ ܝܢ خط ܥܡܘܕܝܐ ܥܠ ܫܛܚܐ ܥܛܦܢܐ ܓܒ ܢܘܩܙܐ ܕܢܦܠܬܐ، ܘܙܘܝܬܐ ܕܥܛܦܬܐ ܝܠܗ ܙܘܝܬܐ ܒܝܠ ܒܗܪܐ ܥܛܝܦܐ ܘܐܘ ܥܡܘܕܐ. ܐܘ ܥܡܘܕܐ. ܐܝ ܐܡܪܝ ܠܗ ܙܘܝܬܐ ܕܢܦܠܬܐ ܘܙܘܝܬܐ ܕܥܛܦܬܐ. ܡܨܚ ܦܠܛܚ ܐܢ ܙܘܝܬ̈ܐ ܐܚܪ̈ܢܐ، ܩܐ ܛܘܦܣܐ ܡܨܚ ܦܠܛܚ ܐܝܐ ܙܘܝܬܐ ܘܐܦ ܐܝܐ ܙܘܝܬܐ. ܡܘܕܝ ܥܒܕܚ؟ ܐܝܡܢ ܕܐܬܝܢ ܦܠܛܢ ܩܐ ܛܘܦܣܐ ܐܝܐ ܙܘܝܬܐ، ܒܣ ܕܐܡܪܝܢ 90، ܡܒܨܪܝܢ ثيتا ܡܢܗ ܕܝܗ. ܐܘ ܕܐܬܝܢ ܦܠܛܝܢ ܐܝ ܙܘܝܬܐ، ܕܐܡܪܝܢ 90، ܣܒܒ ܟܠܗ 90 ܝܠܗ ܕܪܓܐ ܕܝܗ، ܡܒܨܪܝܢ ثيتا ܦܬܚܐ ܡܢܗ ܕܝܗ. ܡܨܝܢ ܦܠܛܝܢ ܐܦ ܐܢܐ ܙܘܝܬܐ، ܐܢܐ ܙܘܝܬܐ ܕܝܠܗ، ܐܝܐ ܙܘܝܬܐ ܩܐ ܛܘܦܣܐ ܐܢ ܐܡܪ ܙܘܝܬܐ ܒܝܢ ܒܗܪܐ ܢܦܝܠܐ ܘܫܛܚܐ ܥܛܦܢܐ، ܐܝܐ ܝܠܗ ܙܘܝܬܐ ܕܝܗ. ܙܘܝܬܐ ܕܢܦܠܬܐ ܡܒܨܪܝܢ ܡܢܗ ܕܝܗ 90 ܕܪܓܐ، ܦܠܛܐ ܠܝ ܐܝ ܙܘܝܬܐ ܕܝܠܗ ܢܦܝܠܬܐ ܒܝܢ ܒܗܪܐ ܢܦܝܠܐ ܘܫܛܚܐ ܥܛܦܢܐ. ܐܦ ܐܚܪܬܐ، ܐܝ ܙܘܝܬܐ ܕܝܠܗ ܢܦܝܠܬܐ ܒܝܢ ܒܗܪܐ ܥܛܝܦܐ ܘܫܛܚܐ ܥܛܦܢܐ، ܕܐܡܪܝܢ 90، ܡܒܨܪܝܢ ܡܢܗ ܕܝܗ ثيتا ܦܬܚܐ، ثيتا ܦܬܚܐ. ܐܢ ܐܬܝܢ ܕܐܟܝ ܦܠܛܝܢ ܐܝܐ ܙܘܝܬܐ، ܕܐܡܪܝܢ 90 ܒܨܪ ثيتا. ܦܠܛܐ ܠܝ ܐܝ ܙܘܝܬܐ. ܕܐܟܝ ܦܠܛܝܢ ܐܝ ܙܘܝܬܐ، ܕܐܡܪܝܢ 90 ܒܨܪ ثيتا ܦܬܚܐ، ܦܠܛܐ ܠܝ ܐܝ ܙܘܝܬܐ. ܩܐ ܛܘܦܣܐ ܐܢ ܗܘܝܐ ܐܝ ܙܘܝܬܐ 45 ܕܪܓܐ، ܡܥܢܝܐ ܐܝܐ 45 ܕܪܓܐ ܝܠܗ. ܐܢ ܗܘܝܐ 30 ܕܪܓܐ، ܡܥܢܝܐ ܐܝܐ 60 ܕܪܓܐ ܝܠܗ. ܣܒܒ ܟܘܢܫܐ ܕܝܗ ܦܝܫܐ 90، ܐܝܐ ܥܡܘܕܝܐ 90 ܗܘܝ. ܥܡܘܕܝܐ، ܐܢ ܗܘܐ ܠܢ ܬܪܝ ܚܛ̈ܐ ܥܡܘܕܝܐ، ܙܘܝܬܐ ܕܒܝܢܬܝܗܝ 90 ܗܘܝܐ. ܐܦ ܬܡܐ، ܐܢ ܗܘܐ ܠܗ ܬܡܐ 60 ܩܐ ܛܘܦܣܐ، ܡܒܨܪܝܢ ܡܢܗ ܕܝܗ 90، ܦܝܫܐ ܠܝ ܬܡܐ 30 ܕܪܓܐ. ܗܕܟܐ ܡܨܚ ܦܠܛܚ ܙܘܝܬܐ. ܕܐܬܝܢ ܗܕܝܐ ܡܨܘܬܝܢ ܒܘܬ ܡܚܙܝܬܐ. ܡܨܘܬܝܢ ܒܘܬ ܡܚܙܝܬܐ ܫܘܝܐ. ܐܢܝ ܕܝܠܗ ܐܢ ܡܚܙܝܬܐ ܒܘܫ ܦܫܝܛܐ، ܐܡܪܝ ܠܗ ܡܚܙܝܬܐ ܫܘܝܐ. ܓܘ ܡܚܙܝܬܐ، ܗܠܒܬ ܐܝܬܢ ܪܒܐ ܡܢ ܐܟܫ̈ܐ ܕܡܚܙܝܬܐ، ܝܥܢܝ ܐܣܟܝܡܐ ܕܡܚܙܝܬܐ، بعدين ܫܩܠܚ ܟܠܗ، ܐܝܬܢ ܡܚܙܝܬܐ ܫܘܝܐ، ܐܝܬܢ ܡܚܙܝܬܐ ܓܘܬܢܝܐ، ܐܝܬܢ ܡܚܙܝܬܐ ܥܠ ܐܣܟܝܡܐ ܕܩܛܥܐ ܠܘܩܘܠܝܐ، ܘܐܚܪܢܐ ܡܢ ܡܚܙܝܬܐ. ܡܚܙܝܬܐ ܒܘܫ ܦܫܝܛܐ ܝܠܗ ܡܚܙܝܬܐ ܫܘܝܐ. ܡܚܙܝܬܐ ܡܚܙܝܬܐ ܫܘܝܐ. ܡܚܙܝܬܐ ܫܘܝܐ ܝܠܗ ܡܚܙܝܬܐ ܒܘܫ ܦܫܝܛܬܐ. ܝܠܗ ܡܚܙܝܬܐ ܒܘܫ ܦܫܝܛܬܐ. ܕܐܟܝ ܝܠܗ ܡܨܚ ܨܠܡܢܚ ܡܚܙܝܬܐ ܫܘܝܐ؟ ܡܚܙܝܬܐ ܫܘܝܐ، ܝܥܢܝ رسم ܕܝܗ، ܪܘܫܡܐ ܕܝܗ، ܝܠܗ ܡܨܚ ܪܫܡܚ ܚܕ ܚܛܐ ܬܪܝܨܐ ܝܠܗ. ܚܕ ܚܛܐ ܬܪܝܨܐ. ܐܝܐ ܝܠܗ ܡܚܙܝܬܐ ܫܘܝܐ. ܐܝܐ ܝܠܗ ܡܚܙܝܬܐ ܫܘܝܐ. ܐܝܐ ܡܚܙܝܬܐ ܫܘܝܐ ܝܠܗ. ܐܝܟ ܢܘܪܐ ܕܗܘܐ ܫܘܝܐ، ܝܥܢܝ ܕܗܘܐ ܫܘܝܐ، ܝܥܢܝ ܠܐ ܗܘܐ ܦܠܝܛܐ ܐܘ ܥܒܝܪܐ ܠܓܘܝܐ، ܐܘܐ ܡܨܚ ܐܡܪܚ ܐܘܐ ܢܘܪܐ. ܐܝܐ ܐܡܪܝ ܠܗ ܡܚܙܝܬܐ ܫܘܝܐ. ܓܘ ܡܚܙܝܬܐ ܫܘܝܐ، ܕܝܠܝܬܐ ܕܐܝܐ ܡܚܙܝܬܐ ܫܘܝܐ، ܐܝܡܢ ܕܗܘܐ ܠܝ ܚܕ ܓܘܫܡܐ ܟܠܐ، ܟܠܐ ܒܪܩܘܒܠ ܕܐܝܐ ܡܚܙܝܬܐ ܫܘܝܐ. ܐܢ ܗܘܐ ܠܝ ܚܕ ܓܘܫܡܐ، ܐܘ ܓܘܫܡܐ ܝܠܗ ܟܠܝܐ ܒܪܩܘܒܠ ܕܐܝܐ ܡܚܙܝܬܐ ܫܘܝܐ. ܩܐ ܛܘܦܣܐ ܐܝܬ ܬܡܐ ܩܢܝܐ ܝܠܗ. ܐܝܬܢ ܚܕ ܡܢܕܝ، ܚܕ ܓܘܫܡܐ ܝܠܗ، مثلا ܐܝ ܩܢܝܐ. ܝܠܗ ܟܠܝܬܐ ܒܪܩܘܒܠ ܕܐܝܐ ܡܚܙܝܬܐ ܫܘܝܐ. ܪܚܩܐ ܝܠܗ ܡܢ ܕܐܝܐ ܡܚܙܝܬܐ ܫܘܝܐ ܚܕ ܪܚܩܘܬܐ. ܐܝܐ ܪܚܩܘܬܐ ܪܡܙܝ ܠܗ ܒܪܡܙܐ ܡܘܕܝ؟ ܪܡܙܝ ܠܗ ܒܪܡܙܐ P. ܐܝܐ ܪܚܩܘܬܐ ܪܡܙܝ ܠܗ ܒܪܡܙܐ P. P ܡܘܕܝ ܝܠܗ؟ ܪܚܩܘܬܐ ܕܓܘܫܡܐ ܡܢ ܡܚܙܝܬܐ. P ܝܠܗ ܪܚܩܘܬܐ ܕܓܘܫܡܐ ܡܢ ܡܚܙܝܬܐ. P ܝܠܗ ܪܡܙܐ ܕܪܚܩܘܬܐ ܕܓܘܫܡܐ ܡܢ ܡܚܙܝܬܐ. ܬܪܨܐ ܨܘܪܬܐ ܩܐ ܕܐܝܐ ܩܢܝܐ. ܗܠܒܬ ܬܪܨܐ ܝܠܗ ܨܘܪܬܐ ܒܬܪ ܡܚܙܝܬܐ. ܬܪܨܐ ܝܠܗ ܚܕܐ ܨܘܪܬܐ ܒܬܪ ܡܚܙܝܬܐ. ܩܐ ܛܘܦܣܐ ܐܝܐ ܨܘܪܬܐ ܝܠܗ. ܐܝܐ ܝܠܗ ܩܢܝܐ، ܝܠܗ ܓܘܫܡܐ. ܐܝܐ ܝܠܗ ܨܘܪܬܐ. ܨܘܪܬܐ ܒܬܪ ܡܚܙܝܬܐ. ܨܘܪܬܐ ܒܬܪ ܡܚܙܝܬܐ. ܝܥܢܝ ܓܘ ܕܡܚܙܝܬܐ ܚܙܝܢ، مثلا ܐܢܐ ܐܘܢ ܟܠܝܐ ܒܪܩܘܒܠ ܡܚܙܝܬܐ، ܚܙܝܢ ܓܢܝ ܓܘ ܕܡܚܙܝܬܐ، ܐܝ ܨܘܪܬܐ ܝܠܗ ܓܘ ܕܡܚܙܝܬܐ. ܪܚܩܘܬܐ Q، ܐܝܐ ܪܚܩܘܬܐ Q، ܐܝܐ ܝܠܗ ܪܚܩܘܬܐ ܕܨܘܪܬܐ ܡܢ ܡܚܙܝܬܐ. ܝܠܗ ܪܚܘܬܐ ܕܨܘܪܬܐ ܡܢ ܡܚܙܝܬܐ. ܪܚܘܬܐ ܕܨܘܪܬܐ ܡܢ ܡܚܙܝܬܐ. ܐܟܐ ܓܘ ܡܚܙܝܬܐ 7، ܐܝ ܕܝܠܗ ܡܚܙܝܬܐ ܒܘܫ ܦܫܝܛܬܐ، ܒܐܡܪܐ ܝܠܗ ܩܕ ܟܠ ܡܢ ܪܚܘܬܐ ܕܨܘܪܬܐ ܡܢ ܡܚܙܝܬܐ ܘܪܚܘܬܐ ܕܓܘܫܡܐ ܡܢ ܡܚܙܝܬܐ ܝܠܗ ܫܘܝܐ. ܝܥܢܝ ܟܡܐ ܕܝܠܗ ܪܚܩܐ، ܟܡܐ ܝܠܗ ܪܚܩܐ ܓܘܫܡܐ ܡܢ ܡܚܙܝܬܐ، ܐܦ ܨܘܪܬܐ ܕܝܗ ܗܕܟ ܝܠܗ ܪܚܩܐ. ܐܢ ܓܘܫܡܐ ܪܚܩܐ ܝܠܗ ܡܚܙܝܬܐ 1 ܡܬܪܐ، ܐܦ ܨܘܪܬܐ ܕܝܗ ܪܚܩܐ ܝܠܗ ܡܚܙܝܬܐ 1 ܡܬܪܐ. ܐܢ ܓܘܫܡܐ ܪܚܩܐ ܝܠܗ ܡܚܙܝܬܐ 2 ܡܬܪ̈ܐ، ܐܦ ܨܘܪܬܐ ܪܚܩܐ ܝܠܗ ܡܢ ܡܚܙܝܬܐ 2 ܡܬܪ̈ܐ ܘܗܕܟܐ. ܓܘ ܡܚܙܝܬܐ 7، ܪܚܩܘܬܐ ܓܘܫܡܐ P، ܐܝ ܕܝܠܗ ܪܡܙܐ ܕܝܗ P، ܫܘܝܐ ܪܚܩܘܬܐ ܕܨܘܪܬܐ، ܐܝ ܕܪܡܙܐ ܕܝܗ ܝܠܗ Q. ܪܚܩܘܬܐ ܕܨܘܪܬܐ. ܬܐ ܚܕܝܐ، ܪܡܘܬܐ. ܪܡܘܬܐ ܕܓܘܫܡܐ، ܪܡܙܚ ܒܪܡܙܐ H. ܐܝ ܕܝܠܗ ܪܡܘܬܐ. ܪܡܘܬܐ ܕܩܢܝܐ ܐܘ ܕܓܘܫܡܐ ܕܐܡܪܚ. ܘܪܡܘܬܐ ܕܨܘܪܬܐ، ܐܝ ܕܐܡܪܚ H فتحة، ܐܝ ܕܝܠܗ ܪܡܘܬܐ. ܝܠܗ ܪܡܘܬܐ ܕܡܘܕܝ؟ ܪܡܘܬܐ ܕܨܘܪܬܐ. H ܘH فتحة ܐܦ ܬܡܐ ܫܘܝܐ ܝܠܗ. ܪܡܘܬܐ ܕܓܘܫܡܐ ܘܪܡܘܬܐ ܕܨܘܪܬܐ ܐܦ ܬܡܐ ܫܘܝܐ ܝܠܗ. ܪܡܘܬܐ ܕܓܘܫܡܐ. ܪܡܘܬܐ ܕܓܘܫܡܐ، ܐܝ ܕܝܠܗ ܪܡܙܐ ܕܝܗ H، ܫܘܝܐ ܪܡܘܬܐ ܕܨܘܪܬܐ، ܐܝ ܕܝܠܗ ܪܡܙܐ ܕܝܗ H فتحة. ܘܡܢ ܕܝܗ ܥܓܪܝ، ܥܓܪܝ ܫܘܝܐ ܝܠܗ. ܫܘܝܐ ܝܠܗ، ܝܥܢܝ ܥܓܪܐ ܕܨܘܪܬܐ ܘܥܓܪܐ ܕܓܘܫܡܐ ܫܘܝܐ ܝܠܗ. ܥܓܪܐ ܕܨܘܪܬܐ ܘܥܓܪܐ ܕܓܘܫܡܐ ܫܘܝܐ ܝܠܗ. ܐܢܐ ܡܢ ܕܝܠܝܬ̈ܐ ܕܡܚܙܝܬܐ 7. ܡܚܙܝܬܐ 7 ܝܠܗ ܡܚܙܝܬܐ ܒܘܫ ܦܫܝܛܬܐ ܝܠܗ. ܪܘܫܡܐ ܕܝܗ ܝܠܗ ܐܝܟ ܚܛܐ ܫܘܝܐ ܝܠܗ، ܗܕܟܐ ܝܠܗ ܪܘܫܡܐ ܕܝܗ. ܐܝܢܐ ܗܘܐ ܠܢ ܚܕ ܓܘܫܡܐ ܡܘܬܒܐ ܒܪܩܘܒܠ ܕܐܝܐ ܡܚܙܝܬܐ، ܩܡ ܕܐܝܐ ܡܚܙܝܬܐ، ܬܪܨܐ ܠܗ ܨܘܪܬܐ ܓܘ ܕܡܚܙܝܬܐ، ܪܚܩܘܬܐ ܓܘܫܡܐ ܡܚܙܝܬܐ P، ܪܚܩܘܬܐ ܨܘܪܬܐ ܡܚܙܝܬܐ Q، ܐܢܐ ܪܚܩܘܝܬ̈ܐ ܫܘܝܐ ܕܗܘܝ. ܐܦ ܪܡܘܬܐ H فتحة ܫܘܝܐ ܕܗܘܝ، ܥܓܪܐ ܕܝܗ ܫܘܝܐ ܕܗܘܝ. ܨܘܪܬܐ ܕܬܪܨܐ ܓܘ ܕܐܝܐ ܡܚܙܝܬܐ ܦܝܫܐ ܩܪܝܬܐ ܨܘܪܬܐ ܨܠܡܢܝܬܐ. ܨܘܪܬܐ ܬܪܝܨܬܐ، ܬܪܝܨܬܐ ܓܘ ܡܚܙܝܬܐ 7 ܝܠܗ ܨܘܪܬܐ، ܫܡܐ ܕܝܗ ܝܠܗ ܨܘܪܬܐ، ܐܡܪܝ ܠܗ ܨܘܪܬܐ ܨܠܡܢܝܬܐ. ܦܝܫܐ ܩܪܝܬܐ ܨܘܪܬܐ ܨܠܡܢܝܬܐ. ܟܠ ܥܕܢܐ، ܟܠ ܥܕܢܐ ܦܝܫܐ ܩܪܝܬܐ ܝܢ ܬܪܨܐ، ܐܝ ܨܘܪܬܐ ܕܬܪܨܐ ܐܡܪܝ ܠܗ ܨܘܪܬܐ ܨܠܡܢܝܬܐ. ܨܘܪܬܐ ܨܠܡܢܝܬܐ، ܡܘܕܝ ܝܠܗ ܨܘܪܬܐ ܨܠܡܢܝܬܐ؟ ܐܘ ܩܡܘ ܐܡܪܝ ܠܗ ܨܘܪܬܐ ܨܠܡܢܝܬܐ؟ ܨܘܪܬܐ ܨܠܡܢܝܬܐ، ܨܘܪܬܐ ܬܪܨܐ ܓܒ ܚܕ ܢܘܩܙܐ، ܡܚܘܐ ܙܗܪܝܪܐ ܝܠܗ ܦܠܛܐ ܡܢܗ، ܐܠܐ ܥܒܕܐܝܬ ܠܐ ܝܠܗ ܦܠܛܐ ܡܢܗ ܕܝܗ. ܝܥܢܝ، ܐܝ خيالي ܝܠܗ ܡܨܚ ܕܐܡܪܚ، ܚܕ ܡܢܕܝ خيالي ܝܠܗ. ܝܥܢܝ ܡܒܝܢܝ ܩܕ ܙܗܪܝܪܐ ܠܒܬܪܐ ܝܠܗ ܦܠܛܐ، ܕܝܠܗ ܥܛܦܐ، ܗܠܒܬ ܬܡܐ ܥܛܦܬܐ ܝܠܗ. ܙܐ ܬܡܐ ܐܝܐ ܡܚܙܝܬܐ ܝܠܗ ܫܛܚܐ ܥܛܦܢܐ، ܐܝܡܢ ܕܢܦܠܝ ܙܗܪܝܪܐ ܕܒܗܪܐ ܐܠ ܕܐܝܐ ܡܚܙܝܬܐ، ܐܢܐ ܙܗܪܝܪܐ ܕܒܗܪܐ ܥܛܦܝ، ܐܝܡܢ ܕܥܛܦܝ ܬܪܨܐ ܨܘܪܐ، ܬܪܨܐ ܨܘܪܬܐ. ܨܘܪܬܐ ܨܠܡܢܝܬܐ ܡܘܕܝ ܝܠܗ؟ ܨܘܪܬܐ ܝܠܗ ܬܪܨܐ ܓܘ ܕܚܕ ܢܘܩܙܐ، ܓܒ ܚܕ ܢܘܩܙܐ ܡܚܘܐ ܩܕ ܝܠܗ ܙܗܪܝܪܐ ܦܠܛܐ ܡܢ ܕܗܘ ܢܘܩܙܐ، ܐܠܐ ܥܒܕܐܝܬ ܠܐ ܝܠܗ ܗܕܟ، ܠܐ ܝܠܗ ܦܠܛܐ ܡܢ ܕܗܘ ܢܘܩܙܐ. ܩܐ ܒܘܬ ܗܕܟ ܐܡܪܝ ܠܗ ܨܘܪܬܐ ܨܠܡܢܝܬܐ. ܐܝ ܝܠܗ ܡܥܢܝܐ ܕܨܘܪܬܐ ܨܠܡܢܝܬܐ. ܓܘ ܡܚܙܝܬܐ 7، ܡܨܚ ܕܐܡܪܚ ܨܘܪܬܐ ܝܠܗ ܨܘܪܬܐ ܨܠܡܢܝܬܐ. ܗܕܝܐ ܟܬܒܢ ܨܘܪܬܐ ܨܠܡܢܝܬܐ. ܨܘܪܬܐ ܨܠܡܢܝܬܐ ܡܘܕܝ ܝܠܗ؟ ܨܘܪܬܐ ܨܠܡܢܝܬܐ. ܨܘܪܬܐ ܨܠܡܢܝܬܐ ܕܐܡܪܚ ܝܠܗ ܨܘܪܬܐ ܬܪܨܐ ܓܒ ܢܘܩܙܐ. ܨܘܪܬܐ ܬܪܨܐ، ܬܪܨܐ ܓܒ ܢܘܩܙܐ، ܓܒ ܢܘܩܙܐ. ܡܚܘܐ ܙܗܪܝܪ̈ܐ ܝܠܗ ܪܦܝܬܐ ܡܢܗ. ܡܚܘܐ، ܡܚܘܐ ܙܗܪܝܪܐ، ܙܗܪܝܪܐ ܝܠܗ، ܡܨܚ ܐܡܪܚ ܦܠܛܐ ܡܢܗ ܐܘ ܪܦܝܐ ܡܢܗ. ܐܠܐ ܡܘܕܝ؟ ܐܠܐ ܠܐ ܦܠܛ ܡܢܗ ܒܕܐܝܬ. ܐܠܐ ܠܐ ܦܠܛ ܡܢܗ ܒܕܐܝܬ. ܝܥܢܝ ܚܕ ܡܢܕܝ ܨܠܡܢܝܐ، ܝܥܢܝ ܡܒܝܢ ܩܕ ܝܠܗ ܦܠܛܐ ܡܢܗ ܙܗܪܝܪܐ، ܐܠܐ ܥܒܕܐܝܬ ܠܐ ܦܠܛ ܡܢܗ ܙܗܪܝܪܐ ܒܗܪܝܐ. ܐܝܐ ܦܝܫܐ ܩܪܝܬܐ ܨܘܪܬܐ ܨܠܡܢܝܬܐ. ܓܘ ܟܠ ܡܚܙܝܬܐ ܫܘܝܐ، ܨܘܪܬܐ ܕܬܪܨܐ ܝܠܗ ܨܘܪܬܐ ܨܠܡܢܝܬܐ. ܨܘܪܬܐ ܨܠܡܢܝܬܐ، ܨܘܪܬܐ ܨܠܡܢܝܬܐ ܗܘܝܐ ܐܝܟ ܓܘܫܡܐ، ܝܥܢܝ ܨܘܒܐ ܕܝܗ ܗܘܐ ܐܝܟ ܨܘܒܐ ܕܓܘܫܡܐ. ܠܐ ܗܘܝܐ ܦܦܟܐ ܕܨܘܒܐ ܕܓܘܫܡܐ. ܐܝܬܢ ܚܕܟܡܐ ܨܘܪ̈ܝܬܐ ܦܠܛܝ مثلا عكس ܨܘܒܐ ܕܓܘܫܡܐ، اتجاه ܕܓܘܫܡܐ ܗܘܝ. مثلا ܗܘܝ ܓܘܫܡܐ ܩܐ ܛܘܦܣܐ ܩܢܝܐ ܬܡܐ ܒܚܙܝܐ ܓܘ ܐܣܟܝܡܐ 5/8 ܩܐ ܛܘܦܣܐ. ܐܝܬܢ ܚܕ ܩܢܝܐ ܘܠܐ ܡܘܬܒܬܐ ܩܕܡ ܕܡܚܙܝܬܐ ܫܘܝܐ. ܩܢܝܐ ܚܙܝܬܘܢ ܘܠܐ ܡܘܬܒܬܐ ܥܠ ܐܫܬܐ ܕܝܗ. ܗܕܟܐ ܩܐ ܛܘܦܣܐ. ܐܦ ܓܘ ܕܨܘܪܬܐ، ܐܘ ܨܘܪܬܐ ܕܐܝ ܩܢܝܐ ܕܝܠܗ ܦܠܛܐ ܐܦ ܐܝ ܐܝܟ ܓܘܫܡܐ ܗܘܝܐ. ܠܐ ܗܘܝܐ ܩܠܝܒܬܐ ܡܨܚ ܕܐܡܪܚ. ܠܐ ܗܘܝܐ ܩܠܝܒܬܐ. ܐܝܬܢ ܚܕܟܡܐ ܡܚܙܝܬܐ ܡܒܝܢܝ ܩܕ ܗܘܝܐ ܩܠܝܒܬܐ، ܡܒܝܢܝ ܩܕ ܗܘܝܐ ܩܠܝܒܬܐ. ܐܠܐ ܓܘ ܡܚܙܝܬܐ ܫܘܝܐ ܐܝܬܢ ܩܐ ܛܘܦܣܐ، ܓܘ ܡܚܙܝܬܐ ܫܘܝܐ ܩܐ ܛܘܦܣܐ ܐܝܕܐ ܕܣܡܠܐ، ܓܘ ܡܚܙܝܬܐ ܡܒܝܢܐ ܐܝܕܐ ܕܝܡܝܢܐ ܩܐ ܛܘܦܣܐ، ܩܐ ܛܘܦܣܐ ܐܝܕܐ ܕܝܡܝܢܐ ܡܒܝܢܐ ܐܝܕܐ ܕܣܡܠܐ، ܗܕܟܐ. ܐܠܐ ܐܝܟ ܨܘܪܬܐ ܪܡܘܬܐ ܠܐ ܗܘܝܐ ܩܠܝܒܬܐ. ܕܐܬܚ ܗܕܝܐ ܚܕ ܒܩܕܝܡܘܬܐ، ܨܘܬܢ ܒܘܬ ܐܣܘܪܐ ܒܝܢ ܙܘܥܐ ܕܨܘܪܬܐ ܘܙܘܥܐ ܕܓܘܫܡܐ ܩܕܡ ܡܚܙܝܬܐ ܫܘܝܐ. ܡܘܕܝ ܝܠܗ ܐܣܘܪܐ؟ ܐܣܘܪܐ ܒܝܢ ܙܘܥܐ ܕܓܘܫܡܐ ܘܙܘܥܐ ܕܨܘܪܬܐ ܓܘ ܡܚܙܝܬܐ ܫܘܝܐ. ܫܘܝܐ. ܡܘܕܝ ܝܠܗ ܐܣܘܪܐ ܒܝܢ ܙܘܥܐ ܕܓܘܫܡܐ ܘܙܘܥܐ ܕܨܘܪܬܐ ܓܘ ܡܚܙܝܬܐ ܫܘܝܐ؟ ܝܥܢܝ ܐܝܡܢ ܓܘܫܡܐ ܙܝܥܐ ܝܠܗ، ܩܐ ܛܘܦܣܐ ܐܝܬܢ ܒܪܩܘܒܠܝ ܡܚܙܝܬܐ، ܐܢܐ ܒܓܘܓܐ ܝܘܢ، ܒܩܪܒܐ ܝܘܢ ܒܬ ܡܚܙܝܬܐ، ܐܘ ܒܪܚܩܐ ܝܘܢ ܒܬ ܡܚܙܝܬܐ، ܡܢ ܡܚܙܝܬܐ. ܐܦ ܨܘܪܬܝ، ܐܦ ܐܝ ܩܪܒܢܐ ܡܢ ܕܡܚܙܝܬܐ ܘܪܚܩܐ ܡܢ ܕܡܚܙܝܬܐ. ܡܘܕܝ ܝܠܗ ܐܣܘܪܐ ܒܙܘܥܐ؟ ܐܝܟ ܕܝܘܚ ܒܐܡܪܐ ܙܘܥܐ ܝܥܢܝ ܣܘܪܗܒܐ. ܝܥܢܝ ܣܘܪܗܒܐ. ܐܟܐ ܐܢ ܗܘܐ ܠܢ ܚܕ ܟܠܝܐ ܒܪܩܘܒܠ ܕܡܚܙܝܬܐ ܫܘܝܐ، ܡܚܙܝܬܐ ܫܘܝܐ، ܣܘܪܗܒܐ ܕܓܘܫܡܐ ܕܝܠܗ ܩܪܒܐ ܐܘ ܪܚܩܐ ܡܢ ܡܚܙܝܬܐ، ܡܢ ܕܐܝ ܡܚܙܝܬܐ ܫܘܝܐ، ܫܘܐ ܡܘܕܝ؟ ܫܘܐ ܣܘܪܗܒܐ ܕܨܘܪܬܐ ܠܦܘܬ ܡܚܙܝܬܐ. ܝܥܢܝ ܬܡܐ ܐܝܬܢܝ بالنسبة ܠܡܚܙܝܬܐ ܒܓܢܗ ܐܘ بالنسبة ܠܦܘܬ ܨܘܪܬܐ ܕܝܠܗ ܓܘ ܕܡܚܙܝܬܐ. ܠܦܘܬ ܡܚܙܝܬܐ، بالنسبة ܠܡܚܙܝܬܐ ܢܘܪܐ، ܣܘܪܗܒܐ ܕܨܘܪܬܝ، ܝܥܢܝ ܣܘܪܗܒܐ ܕܓܘܫܡܝ، ܕܝܢ ܩܪܒܐ ܒܬ ܡܚܙܝܬܐ ܐܘ ܪܚܩܐ ܡܢ ܡܚܙܝܬܐ، ܫܘܐ ܣܘܪܗܒܐ ܕܨܘܪܬܝ ܕܝܠܗ ܩܪܒܐ ܡܢ ܡܚܙܝܬܐ ܐܘ ܪܚܩܐ ܡܢ ܡܚܙܝܬܐ. ܝܥܢܝ ܣܘܪܗܒܐ ܕܬܪܘܝܬܢܐ ܫܘܝܐ ܗܘܝ. ܫܘܝܐ، ܐܠܐ ܠܦܘܬ ܨܘܪܬܐ، ܝܥܢܝ ܣܘܪܗܒܐ ܕܓܘܫܡܐ ܠܦܘܬ ܨܘܪܬܝ ܓܘ ܕܡܚܙܝܬܐ، ܦܝܫܐ ܡܘܕܝ؟ ܦܝܫܐ ܬܪܝ ܓܗ̈ܐ. ܦܝܫܐ ܬܪܝ ܓܗ̈ܐ. ܩܐ ܛܘܦܣܐ ܐܢ ܐܢܐ ܣܘܪܗܒܝ ܓܘܓܢ 1 ܡܬܪ على second، ܝܥܢܝ ܟܠ ܚܕ ثانية، ܟܠ ܚܕ ܪܦܦܐ ܓܘܓܢ 1 ܡܬܪ، ܠܦܘܬ ܡܚܙܝܬܐ ܒܓܢܗ ܕܝܗ، ܐܦ ܨܘܪܬܝ ܓܘܓܐ ܝܠܗ 1 ܡܬܪ. ܐܠܐ ܠܦܘܬ ܨܘܪܬܐ ܕܓܘ ܕܡܚܙܝܬܐ، بالنسبة ܠܨܘܪܬܐ ܕܓܘ ܕܡܚܙܝܬܐ، ܐܢܐ ܓܘܓܢ 2 ܡܬܪ̈ܐ ܩܐ ܛܘܦܣܐ. ܓܘܓܢ 2 ܡܬܪ̈ܐ. ܝܥܢܝ ܦܝܫܐ ܝܠܗ ܥܦܝܦܐ، ܦܝܫܐ ܝܠܗ double ܡܨܚ ܕܐܡܪܚ. ܐܝܐ ܝܠܗ ܐܣܘܪܐ ܒܝܠ ܣܘܪܗܒܐ. ܣܘܪܗܒܐ. ܗܠܒܬ ܬܡܐ ܫܩܪܐ ܝܠܗ ܬܪܝ، ܠܦܘܬ ܡܨܚ ܕܐܡܪܚ ܬܪܝ ܕܝܘܩ̈ܐ ܝܠܗ ܫܩܠܐ. ܚܕ ܕܝܘܩܐ ܚܫܒܠܗ ܝܠܗ ܡܚܙܝܬܐ، ܘܕܝܘܩܐ ܐܚܪܢܐ ܚܫܒܠܗ ܝܠܗ ܨܘܪܬܐ ܐܘ ܓܘܫܡܐ. ܦܘܬ ܕܐܢܐ ܬܪܝ ܕܝܘܩ̈ܐ ܝܠܗ ܫܩܠܐ. ܠܦܘܬ، ܐܢ ܚܫܒܚ ܕܝܘܩܐ ܝܠܗ ܡܚܙܝܬܐ، ܝܥܢܝ بالنسبة ܠܡܚܙܝܬܐ، ܠܦܘܬ ܡܚܙܝܬܐ، ܣܘܪܗܒܐ ܕܓܘܫܡܝ، ܣܘܪܗܒܐ ܕܨܘܪܬܝ ܫܘܝܐ ܕܗܘܝ. ܠܦܘܬ ܡܚܙܝܬܐ، ܡܨܝܢ ܕܐܡܪܝܢ، ܠܦܘܬ ܡܚܙܝܬܐ، ܣܘܪܗܒܐ ܕܓܘܫܡܐ ܘܣܘܪܗܒܐ ܕܨܘܪܬܐ ܫܘܝܐ ܝܠܗ، ܫܘܝܐ ܝܠܗ. ܦܘܬ ܡܚܙܝܬܐ، ܦܘܬ ܡܚܙܝܬܐ. ܝܥܢܝ ܐܢ ܚܫܒܚ ܡܚܙܝܬܐ ܝܠܗ ܕܝܘܩܐ. ܕܝܘܩܐ ܡܘܕܝ ܝܠܗ؟ ܗܘ ܡܢܕܝ ܕܚܙܐ ܠܗ، ܝܥܢܝ ܦܝܫ ܚܙܝܐ ܒܕܝܗ، ܗܘ ܡܢܕܝ ܕܝܠܗ ܒܪܝܐ، ܩܐ ܛܘܦܣܐ، ܗܘ حدث ܕܝܠܗ ܒܪܝܐ، ܐܡܪܝ ܠܗ ܕܝܘܩܐ، ܝܢ ܡܐ ܐܡܪܝ ܠܗ بعربي، ܐܡܪܝ ܠܗ مراقب. ܠܦܘܬ ܨܘܪܬܐ ܐܘ ܓܘܫܡܐ، ܐܘ ܓܘܫܡܐ ܠܐ ܗܘܝ ܫܘܝܐ، ܐܠܐ ܡܨܚ ܕܐܡܪܚ ܣܘܪܗܒܐ ܕܓܘܫܡܐ ܠܦܘܬ ܨܘܪܬܐ، ܩܐ ܛܘܦܣܐ، ܨܘܪܬܐ ܗܘܐ ܬܪܝ ܥܦܝܦ̈ܐ ܘܒܗܦܟܐ، ܒܗܦܟܐ. ܝܥܢܝ ܣܘܪܗܒܐ ܕܨܘܪܬܐ ܠܦܘܬ ܓܘܫܡܐ ܐܦ ܗܘ ܦܝܫ ܬܪܝ ܥܦܝܦ̈ܐ. ܝܥܢܝ ܐܢ ܠܦܘܬ ܡܚܙܝܬܐ ܐܢ ܓܘܓܐ 1 ܡܬܪ على second، ܨܘܪܬܝ ܠܦܘܬ ܡܚܙܝܬܐ ܓܘܓܐ ܝܠܗ 1 ܡܬܪ على second. ܐܢ ܓܘܓܐ 1 ܡܬܪ على second، ܠܦܘܬ ܨܘܪܬܝ، ܠܐ ܠܦܘܬ ܡܚܙܝܬܐ، ܓܘܓܢ 2 ܡܬܪ̈ܐ على second. ܐܦ ܨܘܪܬܐ، ܐܢ ܝܠܗ ܨܘܪܬܐ ܓܘܓܐ 1 ܡܬܪ على second، ܠܦܘܬ ܓܘܫܡܐ، ܐܦ ܗܝ ܓܘܓܐ ܝܠܗ 2 ܡܬܪ̈ܐ على second. ܒܐܬܝܐ ܝܘܚ ܚܘܬܡܐ ܕܐܗܐ ܕܪܫܐ، ܗܘܝܬܘܢ ܒܣܝܡ̈ܐ ܪܒܐ.